ଯଦି ଲାଇଫରେ ଖୁସିରେ ରହବାର୍‌କେ ଚାହୁଁଛ ନା, ବେଲେ ଭିଡିଓକେ ଲାଷ୍ଟ ତକ୍ ଦେଖ। ଦେଖ, ମୁଇଁ ଯଦି କହେମି ତମର ପାଖେ ଏବେ 70,000 ଟଙ୍କା ଅଛେ, ବେଲେ ତମେ ଖୁସ୍ ହେଇଯିବ, ନେ? ଆଉ ସେ 70,000ରୁ ଯଦି 5,000 ଟଙ୍କା କି ଗୋଟେ ଚୁରେଇକିନା ନେଇଗଲା, ବେଲେ କାଣା ତମର ସବୁ ଖୁସି ସରିଯିବା? ନାଇଁ ନା, 65,000 ଏବେ ବି ତମର ପାଖେ ଅଛେ। ହଁ, 5,000 ଟଙ୍କା ପଲାଲା, ଟିକେ ବାଧବା, ମାନୁଛେଁ। ବାକି 65,000 ଅଛେ, ଏବେ ବି ଚାହିଁଲେ ତମେ ବହୁତ ଭଲ୍ ଜିନିଷ୍ ମାନେ କରିପାରବ ସେ ପଇସା ଥି। ତ ଠିକ୍ ଏନ୍ତା ଆମର୍ ଡେଲି ଲାଇଫରେ ନା କିଛି ଲୋକ୍ ଅଛନ୍, ଆମକୁ କିଛି ଗୁଟେ ସୁନେଇ ଦେସନ୍ ୟା ଫିର୍ କିଛି ଗୁଟେ ଗଲତ୍ ହେଇଯାଏସି ଆମର୍ ସାଙ୍ଗେ। ତ ହେତାର୍ ଲାଗି ବୋଲିକିନା ଆମେ ଭାବି ଭାବି ଆମେ ପୁରା ଦିନ୍‌କେ ତ ୱେଷ୍ଟ ନାଇଁ କରୁ ନା। ଏବେ ବି ତମର୍ ପାଖେ 65,000 ଅଛେ, ତ କିଏ କିଛି ଗୁଟେ କହିଦେଲା ୟା ଫିର୍ କିଛି ଗୁଟେ ଗଲତ୍ ହେଇଗଲା ତମର୍ ସାଙ୍ଗେ 5 ମିନିଟ୍‌ର, ତାର୍ ଲାଗି ତମକୁ 24 ଘଣ୍ଟା ୱେଷ୍ଟ କରବାର୍ ନାଇଁ ନ, କି ପୁରା ମାସ୍ ୱେଷ୍ଟ କରବାର୍ ନାଇଁ ନ। ତ ତମେ ସେ ଯେନ୍ ବାକି ଯେନ୍ ବଲକିଛେ ଟାଇମ୍‌ଟା, ହେତାକେ ନିଜକେ ଖୁସ୍ କରବାର୍ ଲାଗି, ନିଜର୍ ଗ୍ରୋ ଲାଗି, ନିଜର୍ ଇମ୍ପ୍ରୁଭମେଣ୍ଟ ଲାଗି ବି ଦେଇପାରବ ନା। ତ କାଁ ଯେ ବସିକିନା ଭାବୁଥିସ ସେ ଗୁଟେ ଜିନିଷ୍‌କେ କି ମୋର୍ ସାଙ୍ଗେ ଏନ୍ତା ହେଇଗଲା, ସେନ୍ତା ହେଇଗଲା? ଛାଡ଼ ନା ୟାର, ଭୁଲି ଯାଅ, ଯେନ୍ଟା ହେଇଗଲା, ହେଇଗଲା। ବାକି ଟାଇମ୍ ନିଜକେ ଦିଅ, ନିଜର୍ ମାନେ ଯେନ୍ତା ସ୍କିଲ୍ ଅଛେ ୟା ଫିର୍ କିଛି ଗୁଟେ ଅଛେ ଯେନ୍ତା କି ତମେ ନିଜକେ ଇମ୍ପ୍ରୁଭ୍ କରିପାରବ, ସେ ଜିନିଷ୍‌କେ ଦିଅ। Thank you.